ပဲစပါပြန်နော်လက်ဩပါကြောကြောမေးကြည့်ဝမ်းလက်ပါမဝမ်းလက်ပါမတူးလက်ပါတူးလက်ပါလက်ရှိဆက်ရှိအမလတ်တူပါဝမ်းတူပြီးပါရမလားဝမ်းတူပါမတူးဝမ်းပါတူးဝမ်းပါမဝမ်းတူးပါဘယ်လိုလဲမတူးတူးပေါ့ပါအဲဂျိုးကြီးမတူးမတူးပေါ့ပါကဲဟုတ်တင်ဆက်မလို့တော့ပြန်လာလိုက်ပါပဲဗျာဟောတူပါညနေရက်တိုင်းမပြူတော့ကျွန်တော်ကလည်းအလုပ်လေးပဲလုပ်နေတော့ညတော့ညနေရက်တိုင်းမပြူတော့အလုပ်လေးပဲပြူတော့ဟုတ်ကဲ့ဖိုးတူပါနော်ဟောတူပါတူပါညတော့ငါလည်းစိတ်ကောင်းပေးကြည့်ပါဘူးဟေးလူပါဘာလို့လဲညတော့တဲ့ပြီးတော့နေနာကွာငါကောင်ပြန်လာမဆက်မရှိဆိုဘာကားမော်3 2ပါအားကားလာလေကျွန်တော်ငိုပြီးနေတယ်ဘာလဲမဆက်ကောင်ပြန်လာတဲ့နေနာ3 2ပါမဆက်ကောင်ပြန်လာဆက်ညနာဆက်လို့တယ်ပြောပြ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 
มันก็ไปพูดว่าไปพูดว่ามาดูนี่ก็ดีอยู่มั้ยได้ครับนี่ไม่อยู่นี่ไปล้วนน่ะนี่ชื่ออะไรเฮ้ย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 เฮ้
ကဲဒီဘွဲရောเนาะတဲဘွဲကြီးဖြစ်သွားဖို့ရှိရကြเนาะတဲဘွဲဆိုတော့ကြီးကောင်းပါဗျာတော့စုပ်ပါဘာနေနေလို့ပါဘာနေနော်ညစင်းလာခက်ဟမ်ညစင်းခက်ပါဘာနေညစင်းခက်လဲမင်းကဘာဖြစ်လာလဲ။ဟောပါဦးမင်းဘာလဲ။ဘယ်လိုလဲဒီဘာခိုးလာလို့လဲ။ဝေးပါဖိုက်စ်ပါ။နမတ်ထက်ကဘာဖိုက်စ်ပါ။ဘယ်နဲ့တော့လဲ။ဘယ်လိုလဲ။ဟောလိုက်ရတယ်။ဒေါ်တမ်းမဆိုဘာထိုက်ရည်လာတာ။ကြည့်မိကြည့်မိမတ်တူပါဆက်မတ်တူဆက်အော်ပါကျော်ဆက်တယ်ဟုတ်ဘူးကျော်ဆက်တယ်ဟာလားကွာကျော်ဆက်တယ်ဒီတော့ရအောင်တော့ရအောင်ဟာလွာဟာချက်လာပါလားဗောလေကြီးကဒီလိုမျိုးကြီးမတူ7 over 6 over 6 over ဟုတ်ပါမိွာကျော်ရမှာမတူပါ over မတူ6 over ရေဗျာနော်6 over ပဲဗျာမရသေးပါဘူးဗျာမနေ့ကတော့မှပြန်လာပြန်ပါဦးဘာတို့စောပါဟောပါရေဘာလို့ဒီတော့ခွာရမှာဒီလိုဒီမှာလက်ခံခံဘာလို့စောစောပါဟေးစောပါပဲနော်ဘာတို့စောပါရေဗျာနော်ဘာပြမဆပ်ပို့ရရေဘလို့တဲ့ဟုတ်ကဲ့ကြီးလိုက်ပါမယ်ဗျာစစ်အောပါပဲလို့စားပစ်ချင်းဘောနဲ့စားပစ်ပါတရားကြီးကပါတီတော့ညာလက်တော့မြင်ရတယ်ဒီလိုပဲဘယ်နားတော့လဲဘောပါစားပစ်ချင်းစစ်အောပါပဲနော်လက်တွေကြောင်းပါရေးတယ်ဆောက်ပေးရတယ်ဒီသေးရဘောပါပါผมไม่ยาบอ๋อเนาะครับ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 ครစေဩပါပဲမတူစေဩပါပဲဗျာနော်တစ်ချိန်ပါဘွဲရတယ်ဝဲတယ်ညပါဘွဲရတော့ဒီတယ်ဝဲဖြစ်သွားနိုင်ပါတယ်တစ်ချိန်ပါโอเคဒီငါးကြာလောက်မှပြန်လာပြန်လာနောက်ပါကြက်ကြက်ဟုတ်ပါရဲ့ဟုတ်ပါရဲ့ဆက်တော့ပါပဲမတူဆက်တော့ပါပါတဲ့ကာကြီးတော့ဟုတ်ပါရဲ့ကျွန်တော်မှလည်းကြည့်ပါခဲ့တာ
ยาวใจน่ะใจอ่ะนี่มันไม่รู้มันไม่มาเลยเข้าไปมา7ออฟขึ้นตัวไปเนาะมา7ออฟอ่ะ Madu 7 over. Okay, here we are. Madu 7 over. Madu 7 over. มาเอ้ยเซเว่นมาเนี่ยเนาะตัวน้องสุดท้ายนี่เนี่ยเกลายเชลีนี่คุณจะไปอย่าเปล่ามาเอ้ยเซเว่นมาไอ้ตันป่าวเนี่ยโคตรมันไม่ขึ้นสิเนี่ยอยู่ได้จริงมันคือตรงเอาไปเลยบอกตัวว่าเนี่ยในจังนี่มันก็บ้าๆนายเซเว่นมา มาก็ดันเซฟมาจ้ะดันเซฟมาเนาะมาก็ดันเซฟมา17 ma ma 11 7 7 ma เอ้ยสิงห์สุทุกข์เอ้ยบุญนี่บุญนี่ไม่เอาอันนี้อันนี้จองหน้าตัวล่ะเอาไปเปียเนาะอย่าจะยันน่ะของเนี่ยเปียเจ้าเนี่ยสิงห์เนี่ยใส่นี่เลยเปียเนาะสิงห์อ่ะตะชิ้นเนี่ยตาเลยเปียเป็นนี่จีวะเพราะว่าจันเนี่ยเราเนี่ยอย่าจะเราเนี่ยนะสิงห์ไปเว้ยตัวมานี่7 1 มา ก็ตะแลเนี่ยไปกูจีว่ะชื่อๆก็อยู่เลยเนี่ยมาตะแลไอ้ชื่อมันอยู่เออแล้วนี่ก็ยังต้องอยู่เนาะจูละตรงด้านล่างจอๆอะไรเออพวกกันไม่ต้องอ่ะเออพวกกันไม่ต้องอ่ะมาก็เอ้ยแลไปมามาก็เอ้ยแลไปมาเปียแล้วมันก็ว่าเราชื่อเรียกอยู่ชื่อๆก็อยู่ได้ใช่มั้ยเนี่ยซ้ําก็ได้เลยชื่อๆแล้วก็ไอ้ส่องก่อน ไอ้ตัวไอ้ตัวไอ้โจนี่ไหนวะมาน้องมันน้องเมย์จะมาตัดดอกไม้บ้างอันนั้นจริงๆว่ะมาก็ไหนเลยไปมาไหนก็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 ไหนก
မ11နိုင်ပါ
11 9 มา 11 9 ครับ 11 9 ครับ ตัวอีกุตัดปะชูฮัลโหลเออมาเออมาเออมาไกลเลยဘာဘာဘာဒီနေလားဘာဘာဝင်လားနိုင်ဝါမှာဘာကော9 11မှာအဲ့ဒါဟိုအဲ့ဒါပေလေးကိုလည်းလိုင်းရှယ်ဒီနဲ့ပုံပြပြကြပါဗျာ9 11မှာဘာကော9 11မှာဘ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 ာလောက်ဝါမှာမတော်တန်းလဲပြပါလောက်ဝါမှာလောက်ဝါမှာဘာလို့မပြရလိုက်ညကြရင်ပြန်လာအောင်လိုက်လို့မပြောဘူးမလားလေတော့11တက်ပါ1လက်ပါဟုတ်ပါတယ်ကွာအားအကြိုက်တာဘောကွာလက်ဝါမှာမကောတန်းလဲပြပါဟာဟိုင်းပါနာလူရပြောကားတယ်ဒီမှာလည်းကျုံးဟာညံ1လက်ပါမကော11တက်ပါမ11တက်ပါဟိုဘယ်တော့အရာရောနိုင်ရလဲကြောက်စီရတယ်မှာကြောက်စီရကြီးတယ်ဗျာမပေးပါဘူးညကိုမလို့တင်းရကဲစီရစာလုံးပါဝိုင်းလာပါမတွဲတက်ပါမတွဲတက်ပါဗျာအဲ့ပြင်ရာပြင်ရာဟောမှာဟုတ်တယ်မကတော့ဟုတ်တမ်းဖြစ်သွားပြီဗျာနော်မကတော့ဟုတ်တမ်းပါနမစရက်ပြီးပြလိုက်ရဲ့ဗျာမကတော့ဟုတ်တမ်းပါခတာဟုတ်ပါတမ်းဟုတ်ပါကျွန်တော်ပေးလို့လည်းလိုင်းရှယ်လီနဲ့ပူညီပေးကြပါဗျ။ဟုတ်ပါတယ်အဲ့လိုကြီးခဲ့ပါဦး။မကောဟုတ်တယ်ပါ။ဟုတ်လားပါ။မကောဟုတ်တယ်ပါဗျ။လောင်းသွားပါလေလောင်းသွားတယ်ဗျမကတော့တန်းဖုတ်ပါမကတော့မကလမ်းဖုတ်ပါเออเยอะมาเยอะโอเคပါဗျာကျွန်တော်ကနောက်ပြန်ပြန်တော့မှာပါဟုတ်လားတော့ပါဘယ်လိုလဲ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 ဟုတ်ပါရဲ့ဒီတန်းမှာတော့တန်းဟုတ်ပါဗျာเนาะဟုတ်ပါဗျာຍ້າຍກໍຈ້າງຢູ່ແດ່ຍັງບໍ່ຢາກຢູ່ເດີ້ກ້ອງຕ້ອງລະໂອເຄກ້ອງຫາຍກ້ອງຫາຍກ້ອງຫາຍເອີວານເຮົາວ່າວານເຮົາມັນກໍ11ເຮົາຜິດຕົວຢູ່ແດ່ເນາະມັນກໍ11ເຮົາວ່າກ້ອງໂອ້ຫາຍວ່າຮັບບໍ່ຮັບບໍ່ເອີຫາລະຢາຢາຢາວ່າຢາແດ່ຍ້າຍລົງຢາເນາະປະຫນັດຊິແມ່ນບໍ່ເນາະເອີໂຕເອີໂຕຈ້າဟုတ်ပါဘူး။ဟုတ်ပါဘူး။မကောဟုတ်လဲပင်ပါ။မသိသေးပါဘူးဗျာ။ဟုတ်ပါဘူး။ဟုတ်လဲပင်ပါ။
这是电台叫宇宙。妈的，乖，来宾吧。妈的，乖，来宾吧。好乖。你送到外边了？你送到外边，送俺们十多万的，生意都难压许多外边，那礼物也不要秒的，那带回来一票过来的。给你要到底了外边，那就拿来拿来外边了。好，你送到外边。